ສະຫວັດດີຄັບ ສະບາຍດີ ສະຫວັດດີ FC ຈາກປະເທດໄທ ແລ້ວກໍສະຫວັດດີ FC ຈາກປະເທດລາວນະຄັບ. ວັນນີ້ກໍມາພົບພໍ້ກັບບ່າວກີຕາຄົນເກົ່າຄົນເດີມຄັບທ່ານຜູ້ຊົມ. ວັນນີ້ບ່າວກີຕາກໍມີເລື່ອງລາວດີໆຂອງຄູລາວນະຄັບ ທີ່ເລົ່າປະສົບການຂ້າມມາຫາໝໍທີ່ຝັ່ງໄທນະຄັບ ມາຮັກສາທີ່ຝັ່ງໄທນະຄັບ ເພາະວ່າຄູລາວໄດ້ນຳລູກນະຄັບ ມາຮັກສາທີ່ປະເທດໄທນະ ແລ້ວທ່ານໝໍພູດເຖິງຄູລາວຄົນນີ້ນະຄັບ ແບບນີ້ຄູລາວເຖິງກັບນ້ຳຕາໄຫຼນະທ່ານຜູ້ຊົມ. ບ່າວກີຕາໄດ້ໄປເຫັນຄູລາວນະຄັບ ພູດອອກມາຈາກຄວາມໃນໃຈຂອງຄົນລາວຄົນໜຶ່ງນະທ່ານຜູ້ຊົມ. ໂອ້ໂຫ ສຸດຍອດມາກນະຄັບ ນ້ຳໃຈຂອງໝໍໄທ ຫຼືວ່າແພດໄທນະທ່ານຜູ້ຊົມນະ ກັບການທີ່ພູດກັບຄົນໄຂ້ແບບນີ້ ທັງທີ່ເປັນຄົນລາວອີກນະທ່ານຜູ້ຊົມ. ກ່ອນອື່ນກໍມາຮັບຊົມຄລິບຂອງຄູລາວກ່ອນນະຄັບ. ກ່ອນອື່ນກໍຕ້ອງຂໍອະນຸຍາດເຈົ້າຂອງຄລິບກ່ອນນະຄັບຜົມ. ແບບວ່າຍັງຈຳໃນໃຈຈົນວ່າ ໝາຍຄວາມວ່າຈະຈຳຮອດມື້ຕາຍພຸ້ນແຫຼະພີ່ນ້ອງເນາະ. ເຊິ່ງວ່າຄຳໆນີ້ນີ້ເນາະພີ່ນ້ອງ ຄຳໆນີ້ເຮັດໃຫ້ຄູດອຍນີ້ແບບຄິດໄປແລ້ວກໍແບບນ້ຳຕາມັນຢາກຊິໄຫຼນະພີ່ນ້ອງເນາະ. ສະບາຍດີ ແລະ ສະຫວັດດີເດີພີ່ນ້ອງ, ກະຍິນດີຕ້ອນຮັບເຂົ້າສູ່ຊ່ອງຄູດອຍອີກເຊັ່ນເກົ່າເຊັ່ນເຄີຍເນາະພີ່ນ້ອງ. ຄືມື້ນີ້ຫຼັງຈາກທີ່ວ່າຄູດອຍໄປສອນນັກຮຽນມາເນາະ, ຄືເລີກໂຮງຮຽນຕອນແລງພີ່ນ້ອງ, ຄືດຽວນີ້ກໍ 3 ໂມງເຄິ່ງ ຫຼືວ່າ 4 ໂມງຫຍັງນະເນາະ, ເພາະວ່າເມື່ອກີ້ຄູດອຍເລີກໂຮງຮຽນລະແມ່ນ 3 ໂມງເຄິ່ງ, ດຽວນີ້ໜ້າຈະຮອດຢູ່ 4 ໂມງຫຍັງເນາະ. ແລ້ວກໍມື້ນີ້ຫຼັງຈາກທີ່ວ່າເລີກໂຮງຮຽນມາ ແລ້ວກໍຄູດອຍຢາກມາແບບວ່າເລົ່າປະສົບການເນາະ, ແລ້ວກໍມີເລື່ອງລາວທີ່ວ່າຢາກຈະເລົ່າໃຫ້ບັນດາພໍ່ແມ່ພີ່ນ້ອງໄດ້ຟັງນຳກັນເນາະ, ຄືເປັນເລື່ອງລາວທີ່ວ່າກ່ຽວກັບໝໍໄທເນາະພີ່ນ້ອງເນາະ. ຄືຊ່ວງແລ້ວເນາະ ຄືຄູດອຍຈະເວົ້າຕັ້ງແຕ່ເລີ່ມຕົ້ນພຸ້ນເນາະ, ຄືຕ້ອງຍ້ອນໄປຕັ້ງແຕ່ເດືອນ 11 ພຸ້ນເນາະ, ຄືເດືອນ 11 ຕົ້ນເດືອນ 11 ປະມານວັນທີ 9 ຫຼືວ່າວັນທີ 10 ນີ້ແຫຼະເນາະ. ຄືຊ່ວງນັ້ນລະແມ່ນລູກອຸ້ງອິງເນາະ, ຄືລູກຂອງຄູດອຍເນາະ, ລູກອຸ້ງອິງບໍ່ສະບາຍໄດ້ຢູ່ຫຼາຍມື້ເຕີບພີ່ນ້ອງເນາະ. ຄືໄປໂຮງໝໍຢູ່ລາວນີ້ກໍສອງສາມເທື່ອກໍບໍ່ດີ ແລ້ວກໍອາການກໍແຮງໜັກໄປຕິກໆຫັ້ນນະເນາະ. ແລ້ວກໍມີໝູ່ຂອງຄູດອຍເນາະ, ບໍ່ແມ່ນໝູ່ແຫຼະ ຄືອ້າຍເອື້ອຍຮັກເຂົານັ້ນແຫຼະ ທີ່ວ່າເປັນອາຈານສອນນຳກັນຢູ່ນີ້ເນາະ, ແລ້ວກໍອ້າຍຮັກເຂົາ ເອື້ອຍຮັກເຂົາແດ່ ແລ້ວເຂົາກໍແນະນຳວ່າໃຫ້ເອົາອຸ້ງອິງຫັ້ນໄປກວດຢູ່ໂຮງໝໍໄທເນາະ. ເພິ່ນບອກວ່າແນະນຳໄປກວດຢູ່ໂຮງໝໍໄທ ບອກນຳຄູດອຍ ແລ້ວກໍຄູດອຍກໍບໍ່ເຄີຍໄປໂຮງໝໍໄທຈັກເທື່ອພີ່ນ້ອງເນາະ. ແລ້ວກໍອີກຂ້າມໄປແນວໃດ ຄູດອຍກໍຍັງບໍ່ທັນຮູ້ວ່າການຂ້າມໄປຝັ່ງໄທນີ້ຕ້ອງເຮັດແມ່ນຫຍັງແດ່ ຕ້ອງກຽມແມ່ນຫຍັງແດ່ຫັ້ນເນາະ. ແລ້ວມັນເປັນບັນຫາທີ່ວ່າຫຍຸ້ງຍາກໃນການທີ່ວ່າຈະພາລູກອຸ້ງອິງຫັ້ນໄປຫາໝໍຢູ່ຝັ່ງໄທເນາະ, ຄືຖ້າຂ້າມຢູ່ພີ້ລະແມ່ນຂ້າມຢູ່ເມືອງຫ້ວຍຊາຍ ແຂວງບໍ່ແກ້ວ ແລ້ວກໍຟາກນັ້ນຈະເປັນຂ້າມໄປແມ່ນອຳເພີຊຽງຂອງ ຈັງຫວັດຊຽງລາຍເນາະພີ່ນ້ອງເນາະ. ແລ້ວກໍຄູອາຈານເຂົາແນະນຳຄູດອຍວ່າໃຫ້ຄູດອຍເອົາລູກຫັ້ນໄປກວດຢູ່ໄທ, ກໍເນື່ອງຈາກທີ່ວ່າຄູດອຍຫັ້ນບໍ່ເຄີຍໄປ ແລ້ວກໍຄູດອຍໄດ້ຂໍໃຫ້ເອື້ອຍຮັກຂອງຄູດອຍໄປສົ່ງເນາະ. ຄືເອື້ອຍຮັກຂອງຄູດອຍນີ້ແມ່ນມີປະສົບການທີ່ວ່າໄດ້ໄປຫຼາຍເທື່ອແລ້ວເນາະ, ເພາະວ່າເຄີຍ ລາວມີພີ່ນ້ອງຢູ່ໄທຫັ້ນແດ່ ແລ້ວກໍໄດ້ໄປຫາພີ່ນ້ອງ ແລ້ວກໍລາວກໍມີລູກມາກ່ອນແດ່ ແລ້ວກໍເຄີຍເອົາລູກຫັ້ນໄປກວດຢູ່ໂຮງໝໍໄທຫັ້ນແດ່ເນາະ. ແລ້ວຄູດອຍກໍໄດ້ໄປຂໍເອື້ອຍເພິ່ນ ແລ້ວກໍໃຫ້ເອື້ອຍເພິ່ນໄປສົ່ງຄູດອຍກັບເມຍຂອງຄູດອຍເນາະ, ເພາະວ່າຄູດອຍກໍບໍ່ເຄີຍໄປ ແລ້ວກໍເມຍຂອງຄູດອຍກໍບໍ່ເຄີຍໄປ ທັງສອງຄົນເນາະ, ເລີຍຂໍເອື້ອຍຮັກໄປສົ່ງເນາະ. ແລ້ວຮອດມື້ວັນທີ 10 ນີ້ແຫຼະເນາະ, ຄືວັນທີ 10 ເດືອນ 11 ນີ້ແຫຼະ ແລ້ວກໍຖືກມື້ວັນເສົາເນາະ, ແລ້ວກໍເອື້ອຍຮັກໄດ້ໄປສົ່ງຄູດອຍກັບເມຍເນາະ ກັບລູກ ໄປໂຮງໝໍທາງຝັ່ງໄທເນາະ. ແລ້ວກໍແບບວ່າຈັ່ງໃດເນາະ ຄືຊ່ວງ ແມ່ນຊ່ວງນັ້ນແລ້ວກໍເນາະ ເພາະວ່າຖ້າໄດ້ໄປອັນໂຮງໝໍໄທ ແລ້ວກໍມັນຕ້ອງໄດ້ໃຊ້ເງິນບາດເນາະພີ່ນ້ອງເນາະ, ແລ້ວກໍເງິນກີບມັນກໍໃຊ້ບໍ່ໄດ້ຫັ້ນເນາະ. ແລ້ວບັດນີ້ຄູດອຍກັງວົນເນາະວ່າບໍ່ມີເງິນບາດຫັ້ນ, ແລ້ວບັດນີ້ຄູດອຍກໍໄດ້ໄປເອົານຳອີ່ແມ່ພຸ້ນເນາະ ຄືຢູ່ບ້ານພຸ້ນແຫຼະ, ໄປເອົານຳແມ່ຫັ້ນ ຖືກຢູ່ 4000 ປາຍ 4600 ເນາະ. ຄູດອຍມີແຕ່ 4600 ແລ້ວກໍຄູດອຍກໍຖາມເອື້ອຍຫັ້ນວ່າ ຄ່າໂຮງໝໍ ຫຼືວ່າຄ່າພະຍາບານຫັ້ນນະ ວ່າຖ້າໄປໄທມັນຊິແພງບໍ່ນະເນາະ. ແລ້ວກໍເອື້ອຍຮັກກໍຕອບວ່າ ປະມານ 4000 ກໍໜ້າຈະພໍແລ້ວ. ຄູດອຍກໍແບບວ່າຢ້ານແດ່ນະ ຢ້ານແບບວ່າເງິນມັນບໍ່ພໍ ເພາະວ່າໝົດເນື້ອໝົດຕົວກໍໄປເອົານຳເຂົາມາກໍມີແຕ່ 4000 4600 ເນາະ 4000 ກັບ 600 ບາດເນາະ. ແລ້ວກໍເຮັດໃຫ້ຄູດອຍນັ້ນແບບຄ່ອນຂ້າງກັງວົນກ່ຽວກັບເລື່ອງເງິນທີ່ວ່າຈະໄປ ທີ່ວ່າຈະເອົາລູກອຸ້ງອິງຫັ້ນໄປຮັກສາຢູ່ຝັ່ງໄທເນາະ. ແລ້ວກໍເອື້ອຍຮັກບອກວ່າ ບໍ່ເປັນຫຍັງ ບໍ່ເປັນຫຍັງເນາະ. ເອື້ອຍຮັກວ່າຕໍ່ແຮງປະມານ 4000 ນີ້ກໍໜ້າຈະພໍຢູ່ ເພາະວ່າຄູດອຍໄປແລ້ວກໍຢາກໄປກວດ ໄປກວດລູກແດ່ ແລ້ວກໍໄປກວດເມຍແດ່ຫັ້ນນະເນາະ. ເພາະວ່າເມຍຊ່ວງນັ້ນກໍບໍ່ສະບາຍແດ່ ເມຍຊ່ວງນັ້ນກໍຜິດເດືອນເນາະ ຜິດເດືອນແລ້ວກໍຈ່ອຍ ແລ້ວກໍລູກກໍບໍ່ສະບາຍທັງສອງຄົນເນາະ. ແລ້ວກໍລູກນີ້ກໍໄປກວດຢູ່ລາວນີ້ກໍສອງສາມເທື່ອມັນບໍ່ດີເນາະ ກໍເລີຍຕັດສິນໃຈ ມີສ່ຳນັ້ນກໍໄປສ່ຳນັ້ນຊະເນາະ. ຄູດອຍກໍຕັດສິນໃຈວ່າ ມີ 4000 ເອື້ອຍຮັກວ່າພໍຕໍ່ແຮງ ໄປກໍໄປເນາະ. ແລ້ວກໍນັບຕັ້ງແຕ່ໄປພີ້ແຫຼະ ໄປພີ້ແລ້ວກໍຈະຂີ່ລົດໂດຍສານສອງຄົນ ມີເອື້ອຍຮັກຂອງຄູດອຍກັບເມຍຂອງຄູດອຍເນາະ ເພາະວ່າທາງມັນລຳບາກເນາະ ດັ່ງຄືຢູ່ໃນຄລິບເທື່ອແລ້ວຫັ້ນແຫຼະ ທີ່ວ່າບັນທຶກການເດີນທາງຫັ້ນແຫຼະ. ຖ້າຫາກວ່າຜູ້ໃດໄດ້ຕິດຕາມຄູດອຍກໍຫາກຈະເຫັນເນາະ ທາງລຳບາກ ເປັນທາງດິນແດງ ແລ້ວມີຂີ້ຝຸ່ນຫຼາຍ. ຖ້າຄູດອຍເອົາລູກເອົາເມຍຂີ່ນຳຄູດອຍ ແລ້ວກໍການໄປ ແລ້ວກໍຈະເຮັດໃຫ້ລູກນັ້ນແຮງເປັນຫວັດເປັນໄອເນາະ. ແລ້ວກໍຄູດອຍກໍບອກວ່າໃຫ້ເອື້ອຍຮັກກັບອັນເມຍຂອງຄູດອຍຂີ່ລົດໂດຍສານເນາະ ຄືຂີ່ລົດຄິວຫັ້ນເນາະ ເປັນລົດອັນ ຖ້າແມ່ນໄທເຂົາຈະວ່າແມ່ນລົດສອງແຖວນະພີ່ນ້ອງເນາະ. ແລ້ວກໍລຸກແຕ່ເຊົ້າ ແລ້ວກໍເອື້ອຍຮັກກັບອັນເມຍຂອງຄູດອຍກັບລູກ ແລ້ວກໍຂີ່ລົດສອງແຖວຫັ້ນແຫຼະ ໄປທາງໜ້າ ແລ້ວຄູດອຍກໍເອົາລົດຈັກໄປຕາມຫຼັງ ເພາະວ່າຢາກຈະປະຢັດຄ່າໃຊ້ຈ່າຍ ຢ້ານເງິນຫັ້ນບໍ່ພໍເນາະ. ແລ້ວກໍໄປຮອດຫ້ວຍຊາຍພຸ້ນ ແລ້ວກໍແມ່ນບັດແມ່ນໃບແມ່ນຫຍັງ ແລ້ວກໍແມ່ນເອື້ອຍຮັກເປັນຄົນຈັດການໝົດເນາະ ເພາະວ່າຄູດອຍບໍ່ຮູ້ເດ້ເນາະ ຄູດອຍກໍບໍ່ຮູ້ ເມຍກໍບໍ່ຮູ້ ແລ້ວກໍເອື້ອຍຮັກຫັ້ນລະເປັນຄົນຈັດການໝົດທຸກສິ່ງທຸກຢ່າງ ແລ້ວກໍຈົນວ່າຂ້າມໄປຮອດຝັ່ງໄທພຸ້ນແຫຼະ ຈົນວ່າໄປຮອດຄລີນິກເນາະ ເປັນຄລີນິກຮັກເດັກເນາະ ຊື່ວ່າຄລີນິກຮັກເດັກເນາະ. ແລ້ວກໍບັດນີ້ໄປຮອດມືປຸບ ມືໝໍປຸບເນາະ ບັດນີ້ໝໍກວດນີ້ ບັດນີ້ໝໍກວດແລ້ວໝໍວ່າ ປ້າເນາະ ຄືວ່າຢູ່ນຳລູກເປັນແນວໃດ ຄືວ່າໃຫ້ລູກຫັ້ນເຈັບໜັກປານນີ້ຫັ້ນນະ. ແລ້ວກໍລູກຫັ້ນມີອາກາດປອດບວມພີ່ນ້ອງເນາະ ໝໍໄທ ໝໍຫັ້ນບອກວ່າລູກຫັ້ນມີອາກາດເປັນປອດບວມເນາະ ແລ້ວກໍເປັນຄ່ອນຂ້າງຢາກໜັກແລ້ວເນາະ. ແລ້ວກໍໝໍເຂົາກໍສັກຢາໃສ່ ລູກກໍໄຫ້ເນາະ. ແລ້ວກໍເມຍຫັ້ນຈະບໍ່ເຂົ້າໄປເນາະ ເພາະວ່າຈະເຂົ້າໄປມີແຕ່ເອື້ອຍຮັກຫັ້ນ ເພາະວ່າເມຍຫັ້ນບໍ່ຄ່ອຍຮູ້ພາສາໄທແດ່ເນາະ ຄືຖ້າໄທເຂົາແບບວ່າໝໍເວົ້າຫຍັງ ແລ້ວກໍເມຍຫັ້ນບໍ່ຢາກເຂົ້າໃຈເນາະ. ແລ້ວກໍເອື້ອຍຮັກຫັ້ນຄ່ອນຂ້າງເຂົ້າໃຈ ແລ້ວກໍເອື້ອຍຮັກຫັ້ນກໍເອົາລູກເຂົ້າໄປກວດເນາະ. ແລ້ວກໍບັດນີ້ກວດແລ້ວກໍໝໍຫັ້ນວ່າ ປ້າ ຄືວ່າລູກຄືວ່າເຈັບໜັກແທ້ຈຶ່ງເອົາມານະ. ແຕ່ວ່າຄວາມຈິງແລ້ວແມ່ນຄູດອຍປົວຢູ່ຝັ່ງລາວພີ້ແລ້ວເນາະ ແລ້ວມັນບໍ່ດີ ແລ້ວກໍມັນຄ່ອນຂ້າງເປັນຫຼາຍແລ້ວຈຶ່ງໄປຫາເຂົາເນາະ. ແລ້ວບັດນີ້ເຂົາສັກຢາໃສ່ ແລ້ວກໍເຂົາວາງຢາໃຫ້ເນາະ ມີອາໄຫຼ່ທຳໃໝ່ພີ່ນ້ອງ ບັກຫຼາຍໆຢາຕົວນັ້ນນະເນາະ. ແລ້ວບັດນີ້ ມັນຄ່ອນຂ້າງໄດ້ຢາຫຼາຍເນາະ ແລ້ວກໍສັກຢາແດ່ ແລ້ວກໍມັນໄດ້ທັງອັນຫຸ້ມດັງຫັ້ນແດ່ເນາະ ພີ່ນ້ອງເນາະ. ດຽວຄູດອຍຈະເອົາໃຫ້ພີ່ນ້ອງໄດ້ເບິ່ງເນາະ. ນີ້ເນາະ ຄືໄດ້ຢາຫຼາຍພີ່ນ້ອງ ນີ້ຄືຊາໂຕນີ້ລະແມ່ນເກືອບເຕັມພີ່ນ້ອງເນາະ ຢາທີ່ວ່າລູກອຸ້ງອິງໄດ້ເນາະ ເພາະວ່າໝໍວ່າເປັນຫຼາຍແລ້ວ ແລ້ວກໍຄ່ອນຂ້າງໄດ້ຢາຫຼາຍເນາະ ເພາະວ່າສັກໄດ້ໃຫ້ຢາໄດ້ເນາະ ນີ້ ແລ້ວກໍມີໂຕນີ້ໄດ້ເນາະພີ່ນ້ອງເນາະ. ນີ້ຄືໂຕນີ້ຈະເປັນອັນຫຸ້ມດັງ ເພາະວ່າເປັນປອດບວມ ແລ້ວກໍຫາຍໃຈກໍແບບຂີ້ມູກ ແບບວ່າຫາຍໃຈບໍ່ສະດວກນະ ຫາຍໃຈເຟື່ອນນະ. ນີ້ໝໍເພິ່ນກໍເອົາໂຕນີ້ມາໃຫ້ແດ່ເນາະ ໂຕນີ້ແມ່ນອັນທີ່ວ່າຫຸ້ມດັງ ເພື່ອທີ່ວ່າຈະເຮັດໃຫ້ອັນຫາຍໃຈສະດວກນະເນາະ. ຢາມີບັກຫຼາຍພີ່ນ້ອງ ນີ້ເຕັມຖົງຢູ່ນີ້ແຫຼະນີ້ ເປັນກອງເປັນກອງ. ຄູດອຍກໍເອົາຖິ້ມເລີຍເນາະ. ນີ້ຄືຈາກນີ້ນີ້ໄດ້ຢູ່ປະມານ 10 ປາຍອັນນີ້ແຫຼະ. ນີ້ໂຕນີ້ເປັນນ້ຳເກືອທີ່ວ່າໂຮມບັກຫຼາຍເນາະ ແຕ່ວ່າບາງອັນມັນໝົດແລ້ວ ຄູດອຍກໍຖິ້ມແດ່ເນາະພີ່ນ້ອງເນາະ ເພາະວ່າມັນກໍຄ່ອນຂ້າງດົນເດ້ເນາະ. ແລ້ວບັດນີ້ເມື່ອໄດ້ຢາຫຼາຍບັດນີ້ ເຮັດໃຫ້ຄູດອຍກັງວົນ. ກັງວົນຍ້ອນຫຍັງເນາະ? ກໍກັງວົນຍ້ອນວ່າຢ້ານຄ່າໃຊ້ຈ່າຍມັນຈະບໍ່ພໍ ເພາະວ່າຕອນນັ້ນຄູດອຍເອົາເງິນໄປມີແຕ່ 4600 ພີ່ນ້ອງ ແລ້ວຢ້ານຄ່າຢາມັນບໍ່ພໍເນາະ ແລ້ວກໍຍັງຕ້ອງກວດເມຍອີກເນາະ. ແລ້ວບັດນີ້ຄູດອຍກັງວົນພີ່ນ້ອງເນາະ ແບບວ່າເຮັດແບບສີໜ້າແບບກະວົນກະວາຍນະ ຢ້ານເງິນບໍ່ພໍນະ. ຖ້າສົມມຸດວ່າຖ້າເງິນບໍ່ພໍແລ້ວກໍຢ້ານອັນໝໍຫັ້ນຈະວ່າໃຫ້ເນາະ ຢ້ານໝໍຄົນໄທຫັ້ນຈະດ່າ ຈະເວົ້າຈັ່ງນີ້ຈັ່ງນັ້ນວ່າ ຖ້າບໍ່ມີເງິນແລ້ວກໍບໍ່ຕ້ອງມາໂຮງໝໍຈັ່ງນີ້ຈັ່ງນັ້ນຫັ້ນນະ. ແຕ່ວ່າໂຕນັ້ນລະແມ່ນຄູດອຍຄິດໄປເອງພີ່ນ້ອງເນາະ. ສິ່ງທີ່ວ່າຄູດອຍຄິດກັບສິ່ງທີ່ວ່າເປັນຈິງລະມັນຕ່າງກັນ ແບບໜ້າມືເປັນຫຼັງມືແລ້ວເນາະພີ່ນ້ອງເນາະ. ຄືໝໍໄທໜ້າຈະຮູ້ເນາະ ໜ້າຈະຮູ້ ແບບວ່າເຂົາເຫັນອັນ ແບບວ່າເຂົາເຫັນສີໜ້າຂອງຄູດອຍນັ້ນ ແບບວ່າສີໜ້າມັນບໍ່ດີເນາະ ແບບວ່າເປັນກະວົນກະວາຍເນາະ. ແລ້ວໝໍໄທເຂົາເລີຍຖາມວ່າ ຄຸນພໍ່ ຄຸນພໍ່ເປັນຫ່ວງເລື່ອງອະໄລ ແບບນີ້ນະ. ແລ້ວກໍເອື້ອຍຮັກອັນຕອບວ່າ ໜ້າຈະຢ້ານອັນເງິນຫັ້ນບໍ່ພໍເນາະ. ແລ້ວສິ່ງທີ່ວ່າຄູດອຍແບບວ່າຍັງຈຳໃນໃຈຈົນວ່າ ໝາຍຄວາມວ່າຈະຈຳຮອດມື້ຕາຍພຸ້ນແຫຼະພີ່ນ້ອງເນາະ ຄືສິ່ງທີ່ວ່າໝໍໄທເວົ້ານຳຄູດອຍວ່າ ຄຸນພໍ່ ຄຸນພໍ່ໄມ່ຕ້ອງຫ່ວງນະ ໝໍໄທວ່າ ຄຸນພໍ່ໄມ່ຕ້ອງຫ່ວງນະ ຖ້າຕັງຄຸນພໍ່ໄມ່ພໍ ເມື່ອຄຸນພໍ່ກັບໄປເຖິງທີ່ລາວແລ້ວ ຄຸນພໍ່ຄ່ອຍໂອນມາໃຫ້ກໍໄດ້ ໄມ່ຕ້ອງຫ່ວງເລື່ອງນັ້ນເນາະ. ເຊິ່ງວ່າຄຳຄຳນີ້ນີ້ເນາະພີ່ນ້ອງ ຄຳຄຳນີ້ເຮັດໃຫ້ຄູດອຍນີ້ແບບໂລ່ງໃຈ ແລ້ວກໍຮູ້ສຶກດີໃຈ ແລ້ວກໍແບບຄິດໄປແລ້ວກໍແບບນ້ຳຕາມັນຢາກຊິໄຫຼນະພີ່ນ້ອງເນາະ. ທັງໆທີ່ວ່າຄູດອຍນີ້ບໍ່ເຄີຍໄປໄທຈັກເທື່ອ ບໍ່ເຄີຍໄປໂຮງໝໍໄທຈັກເທື່ອ ລະຄູດອຍກໍບໍ່ເປັນຄົນໄທອີກເນາະ. ຄູດອຍເປັນຄົນຕ່າງຊາດ ເປັນຄົນລາວ ແຕ່ວ່າໝໍໄທພີ່ນ້ອງມີນ້ຳໃຈ ຍອມຮັບມີນ້ຳໃຈເນາະ. ເຂົາເວົ້າແນວນັ້ນອອກມາ ບອກວ່າຖ້າເປັນຫ່ວງ ຖ້າຢ້ານເງິນບໍ່ພໍ ແລ້ວກໍບໍ່ຕ້ອງຫ່ວງເລື່ອງນັ້ນ ບອກວ່າຖ້າເງິນບໍ່ພໍກໍມີສ່ຳໃດກໍຈ່າຍໄປສ່ຳນັ້ນ ຈ່າຍໄປສ່ຳນັ້ນ ແລ້ວກໍຫຼັງຈາກນັ້ນກັບໄປຮອດລາວ ແລ້ວເຮົາຊອກມີແລ້ວກໍຄ່ອຍໂອນມາຕາມຫຼັງກໍໄດ້. ແລ້ວເຂົາກໍເອົາເບີໂທ ເອົາເບີໂທ ເອົາແບບເຟສບຸກໃຫ້ ເພື່ອເປັນການຕິດຕໍ່ຫາຫັ້ນນະເນາະ. ປ້າ ພີ່ນ້ອງ ສິ່ງທີ່ວ່າໝໍໄທເວົ້າໂຕນັ້ນລະແມ່ນເຮັດໃຫ້ຄູດອຍນີ້ແບບ ເຊິ່ງແບບຄິດແລ້ວແບບນ້ຳຕາຊິໄຫຼນັ້ນນະເນາະ. ທັງໆທີ່ວ່າບໍ່ເຄີຍຮູ້ຈັກກັນມາກ່ອນ ແລ້ວກໍຄູດອຍກໍບໍ່ເຄີຍໄປໂຮງໝໍໄທຈັກເທື່ອ ແລ້ວກໍໄປເທື່ອນັ້ນແຫຼະແມ່ນເຫັນກັບໂຕເອງ ແລ້ວກໍຮູ້ກັບໂຕເອງວ່າຄົນໄທນີ້ມີນ້ຳໃຈແທ້ໆ ພີ່ນ້ອງ. ໝໍໄທນີ້ມີນ້ຳໃຈແທ້ໆເນາະ ໂດຍສະເພາະຜູ້ທີ່ເປັນໝໍ ຈິດວິນຍານຄົນທີ່ວ່າເປັນໝໍເນາະ. ເພາະວ່າຈິດວິນຍານຂອງຄົນທີ່ເປັນໝໍ ຄືຈຸດຫຼັກໆລະແມ່ນການຮັກສາຄົນ. ໂຕນີ້ລະແມ່ນຄູດອຍລະແມ່ນຍົກໂປ້ມືໃຫ້ເລີຍເນາະ. ຄູດອຍບໍ່ເຄີຍເຈີແບບນີ້ຈັກເທື່ອເນາະ ຄືທາງໄປແລ້ວກໍ ຖ້າເງິນບໍ່ພໍແລ້ວກໍບອກວ່າໃຫ້ໂອນມາຕາມຫຼັງເນາະ. ຕັ້ງແຕ່ຄູດອຍເກີດມາ ຄູດອຍໄປໂຮງໝໍນີ້ບໍ່ເຄີຍເຈີຈັ່ງນີ້ຈັກເທື່ອ ຫາເຈີເທື່ອນີ້ເປັນເທື່ອທຳອິດຢູ່ໂຮງໝໍໄທນີ້ແຫຼະ. ປ້າ ຄູດອຍແບບປາກຍັງບໍ່ອອກຫັ້ນນະ ແບບວ່າທັງດີໃຈແດ່ ທັງນ້ຳຕາຊິໄຫຼແດ່ ເພາະວ່າມັນດີໃຈເດ້ ເພາະວ່າສິ່ງທີ່ວ່າຕົນເອງເປັນຫ່ວງທີ່ສຸດ ແລ້ວກໍໝໍເຂົາໄດ້ເວົ້າແນວນັ້ນເນາະ. ຄູດອຍກໍແບບວ່າປາກຍັງບໍ່ອອກເລີຍນະ ຕອນນັ້ນໝໍເວົ້າແນວນັ້ນເນາະ. ແລ້ວກໍເອື້ອຍຮັກກໍຍັງມາເວົ້ານຳຄູດອຍວ່າ ນີ້ ວ່ານ້ອງນີ້ຢ້ານແຕ່ເງິນບໍ່ພໍນີ້ ເອື້ອຍບອກແລ້ວວ່າໝໍໄທນີ້ໃຈດີ ຄືຖ້າເຮົາບໍ່ມີເຮົາກໍບອກເຂົາດີໆ ແຕ່ວ່າຂໍຢ່າງດຽວ ບໍ່ຕ້ອງໄປຕົວະ ບໍ່ຕ້ອງໄປ ແບບວ່າບໍ່ຕ້ອງໄປຕົວະໄປຕົ້ມຫັ້ນນະ ແບບວ່າຕົວະໂກຫົກ ແບບວ່າເຮັດແນວທາງບໍ່ດີໃສ່ເຂົາຫັ້ນນະ ຂໍແຕ່ແນວນັ້ນພໍເນາະ. ຄືຖ້າເຮົາເວົ້າຕາມຄວາມຈິງເນາະ ຄືແບບມີກໍວ່າມີ ບໍ່ມີກໍວ່າບໍ່ມີ ຕາມຄວາມເປັນຈິງ ຕາມຄວາມສາມາດຂອງເຮົາມີ ເຮົາຈະຈ່າຍໄດ້ສ່ຳໃດລະແມ່ນເຂົາກໍມີນະໂຍບາຍໃຫ້ເຮົາເນາະ. ຄືໂຕນີ້ຈະເປັນເລື່ອງລາວທີ່ວ່າຄູດອຍຢາກຈະໄດ້ເລົ່າໃຫ້ພີ່ນ້ອງໄດ້ຟັງເນາະ ຄືແບບວ່າມັນຕິດຢູ່ໃນໃຈຄູດອຍຕະຫຼອດຫັ້ນນະ ແບບວ່າຖ້າຄູດອຍບໍ່ໄດ້ເວົ້າໃຫ້ພໍ່ແມ່ພີ່ນ້ອງໄດ້ຟັງແລ້ວ ມັນກໍແບບບໍ່ຢາກດີໃຈປານໃດຫັ້ນນະເນາະ. ເພາະວ່າມີເລື່ອງດີໆມາຫຍັງລະແມ່ນເຮົາຕ້ອງໄດ້ເລົ່າສູ່ກັນຟັງເນາະ ເພື່ອໃຫ້ຄົນອື່ນ ແບບວ່າຮັບຮູ້ນຳເຮົາຫັ້ນນະ ວ່າເຮົານີ້ໄດ້ໄປເຈີສິ່ງທີ່ວ່າດີໆແມ່ນຫຍັງແດ່ເນາະ ຄືປະສົບການເນາະ. ໂຕນີ້ເປັນປະສົບການທີ່ວ່າຄູດອຍໄດ້ເຈີ ຄືຕອນໄປຮັກສາລູກອຸ້ງອິງເນາະ. ແລ້ວກໍທັງໝົດທັງມວນນີ້ເນາະ ຄູດອຍກໍຕ້ອງຂໍຂອບອົກຂອບໃຈແທ້ໆເນາະ ນຳໝໍໄທເນາະ ທີ່ວ່າມີນ້ຳໃຈ ຄືຄູດອຍໄດ້ວ່າຫັ້ນແຫຼະ ຕອນທີ່ວ່າໄປຮັກສາລູກອຸ້ງອິງຫັ້ນເນາະ ຄືວ່າຖ້າເງິນຄູດອຍບໍ່ພໍ ແລ້ວກໍມີສ່ຳໃດແລ້ວກໍຈ່າຍສ່ຳນັ້ນ ແລ້ວກໍມາຮອດລາວແລ້ວກໍຊອກ ຖ້າໄດ້ແລ້ວກໍຄ່ອຍໂອນຄືນຕາມຫຼັງກໍໄດ້ເນາະ. ແລະອີກຢ່າງໜຶ່ງ ສິ່ງທີ່ວ່າຄູດອຍປະທັບໃຈທີ່ສຸດກ່ຽວກັບໝໍໄທພີ່ນ້ອງ ຄືໝໍໄທນີ້ເປັນຄົນທີ່ວ່າຄ່ອນຂ້າງປາກມ່ວນໆ ພີ່ນ້ອງເນາະ. ຄືຖ້າຄູດອຍເປັນຄົນເຈັບນີ້ນະ ສົມມຸດເນາະ ຖ້າຄູດອຍເປັນຄົນເຈັບນີ້ນະ ຖ້າຄູດອຍໄປໂຮງໝໍໄທນີ້ນະ ຄືໄດ້ຍິນສຽງໝໍໄທປາກນີ້ເນາະ ຄືໄດ້ຍິນສຽງຂອງພະຍາບານໄທປາກນີ້ ຄືຊິຫາຍແລ້ວພີ່ນ້ອງ ບໍ່ຈຳເປັນໃສ່ຢາເນາະ. ຄືຄຳເວົ້າຂອງເຂົາເວົ້ານຳຄົນເຈັບນີ້ປາກແບບມ່ວນໆ ແລ້ວກໍເຮັດໃຫ້ເຮົານີ້ມີກຳລັງໃຈ ແບບວ່າຢາກຮຶກ ແບບຢາກດີຂຶ້ນຫັ້ນນະເນາະ. ມັນບໍ່ຄືບາງຄົນ ບາງຄົນນີ້ໝໍນີ້ປາກແບບວ່າບໍ່ຢາກມ່ວນກັບຄົນໄຂ້ເນາະ ກັບຄົນເຈັບເນາະ. ແຕ່ວ່າອັນນີ້ຄູດອຍໄປ ຄືປາກມ່ວນພີ່ນ້ອງເນາະ. ຄືຖ້າແມ່ນຄົນເຈັບນີ້ ຖ້າແມ່ນຄົນໃຫຍ່ນີ້ເດ້ເນາະ ໄປເຈີຄຳເວົ້າຂອງພະຍາບານໄທນີ້ເນາະ ຄືໝໍໄທນີ້ ຄືແບບອາການມັນກໍເລີ່ມຈະດີຂຶ້ນ ບໍ່ຈຳເປັນໃສ່ຢາກໍຢາກດີຂຶ້ນແລ້ວຫັ້ນນະເນາະ. ຕາມທີ່ວ່າຄູດອຍຄິດວ່າ ຖ້າຄູດອຍເປັນຄົນເຈັບເນາະ ເພາະວ່າເຂົາປາກມ່ວນ ແລ້ວກໍເຮັດໃຫ້ຄົນເຈັບມັນມີກຳລັງໃຈເນາະ. ຄືໂຕນີ້ແຫຼະແມ່ນເລື່ອງລາວກ່ຽວກັບໝໍໄທເນາະ. ຄູດອຍຍອມຮັບວ່າໝໍໄທນີ້ ແຕ່ວ່າຢູ່ບ່ອນອື່ນບໍ່ຮູ້ເນາະ ແຕ່ວ່າໂຕນີ້ແຫຼະແມ່ນຄູດອຍໄປຢູ່ທີ່ຄລີນິກຮັກເດັກຢູ່ ຍອມຮັບວ່າດີແທ້ໆເນາະ. ກໍໝໍກໍມີນ້ຳໃຈເນາະ ຄືແພດພະຍາບານມີນ້ຳໃຈແທ້ໆ ພີ່ນ້ອງເນາະ. ຄືຈິດວິນຍານຂອງການເປັນໝໍເປັນແພດແທ້ໆເນາະ. ແລ້ວກໍຖ້າແມ່ນຄົນອື່ນເວົ້ານີ້ລະແມ່ນຄູດອຍຈະບໍ່ເຊື່ອເດັດຂາດເນາະ. ແຕ່ວ່າໂຕນີ້ລະແມ່ນຄູດອຍໄດ້ໄປເຈີກັບຕົນເອງ ແລ້ວກໍໄດ້ຍິນກັບຫູກັບຕົນເອງແທ້ໆເນາະ. ຄືເຂົາເວົ້າ 10 ປາກເວົ້າບໍ່ເທົ່າໜຶ່ງຕາເຫັນເນາະ. ແຕ່ວ່າໂຕນີ້ລະແມ່ນຄູດອຍໄດ້ເຈີກັບຕົວເອງແທ້ໆ ພີ່ນ້ອງ ວ່າດີແທ້ໆເນາະ. ໝໍໄທນີ້ມີນ້ຳໃຈແທ້ໆເນາະ. ເນາະ ນີ້ມາວັນນີ້ແລ້ວ ມາອຸ້ງອິງມາ ມາພໍ່ມາ. ນີ້ເນາະພີ່ນ້ອງເນາະ ນ້ອງອຸ້ງອິງນ້ອຍນີ້ ສາມມື້ດີສີ່ມື້ໄຂ້ນີ້ ນີ້ເນາະ ຄື ໂອ້ຍ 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 ໂອ້ຍເນາະ ນີ້ເນາະ ຄືຫາກໍໄດ້ ກຳລັງຈະໄດ້ 4 ເດືອນພີ່ນ້ອງ ຍັງອີກ 2 ມື້ຈະໄດ້ 4 ເດືອນເນາະ. ເຊິ່ງວ່າຫຼັງຈາກທີ່ວ່າໄປຫາໝໍຢູ່ໄທເນາະ ກັບມາຢູ່ 2 ມື້ເນາະ ແລ້ວກໍໄດ້ກິນຢາຕາມທີ່ວ່າໝໍວາງຫັ້ນເນາະ ແລ້ວກໍອາການກໍດີຂຶ້ນເລື້ອຍໆເນາະພີ່ນ້ອງ ຈົນວ່າຮອດດຽວນີ້ເນາະ. ແລ້ວກໍຄືຕອນນັ້ນລະແມ່ນ ບ້າ ພີ່ນ້ອງນີ້ ຄືຕອນນັ້ນລະແມ່ນຢູ່ນີ້ແຫຼະ ຂີ້ມູກຍ້ອຍສະ ສະ ສະ ຍ້ອຍບໍ່ຢຸດເລີຍພີ່ນ້ອງ. ແຕ່ວ່າຫຼັງຈາກທີ່ວ່າມາຮົມຢາ ແລ້ວກໍກິນຢາຕາມໝໍເຂົາສັ່ງ ແລ້ວກໍຫາຍເນາະ. ຄືດຽວນີ້ລະແມ່ນຫາຍປົກກະຕິແລ້ວເນາະ ດຽວນີ້. ສະບາຍດີແມ່ລູກ ສະບາຍດີ. ຂອບໃຈເດີໝໍໄທເດີ ທີ່ປົວລູກດີ ວ່າແມ່ ທີ່ຮັກສາລູກດີ ວ່າແມ່. ຂອບໃຈເດີໝໍໄທເດີເນາະ ເນາະ. ດຽວນີ້ກໍດີແລ້ວພີ່ນ້ອງເນາະ ຍອມຮັບເນາະ ຄືໝໍໄທນີ້ທັງໃຈດີ ແລ້ວກໍທັງເກັ່ງເນາະ. ຄືສົມກັບທີ່ວ່າຫຼາຍໆຄົນເນາະ ຄືບໍ່ແມ່ນແຕ່ຄູດອຍນີ້ແຫຼະ ຍ້ອງໝໍໄທເນາະພີ່ນ້ອງເນາະ. ຄືເອື້ອຍຮັກ ອ້າຍຮັກ ແລ້ວກໍຄູອາຈານທີ່ວ່າສອນນຳຄູດອຍຢູ່ນີ້ນີ້ ເຂົາຜູ້ໃດກໍວ່າໄປຢູ່ພຸ້ນລະດີເນາະ. ແລ້ວກໍຄູດອຍວ່າເນາະ ເຮັດຈັ່ງໃດ ຕັດສິນໃຈເບິ່ງກັນແລ້ວກໍດີແທ້ໆ ພີ່ນ້ອງເນາະ. ກັບມາເຂົາກໍວ່ານີ້ບໍ່ເຊື່ອ ບໍ່ເຊື່ອກໍຕ້ອງເຊື່ອເນາະ ເພາະວ່າໄປມັນດີແທ້ໆ. ໝໍໄທນີ້ເກັ່ງແທ້ໆ ພີ່ນ້ອງ ຍອມຮັບວ່າເກັ່ງແທ້ໆເນາະ. ຄື ມັນຍັງຄືຄົນລາວນີ້ເນາະ ຄືຄົນລາວນີ້ຫຼາຍໆຄົນພີ່ນ້ອງ ຖ້າວ່າມີການເຈັບມີການເປັນນີ້ ສ່ວນຫຼາຍກໍຈະໄປເນາະ. ຄືຖ້າມັນຢູ່ຕິດຊາຍແດນໄທນີ້ນະເນາະ ຄືມັນໝໍໄທນີ້ ໂດຍສະເພາະຄືແຂວງບໍ່ແກ້ວເນາະ ຄືຢູ່ເມືອງຫ້ວຍຊາຍນີ້ເນາະ ຄືຫຼາຍໆຄົນເນາະ ຖ້າ ມີການເຈັບການເປັນໜ້ອຍໜຶ່ງເນາະ ເຈັບເປັນໜ້ອຍໜຶ່ງ ແລ້ວກໍເຂົາຈະຂ້າມໄປຝັ່ງໄທເນາະພີ່ນ້ອງເນາະ ເພາະວ່າເຂົາເຊື່ອໃຈໝໍໄທ ວ່າໝໍໄທນີ້ເກັ່ງ ແລ້ວກໍໝໍໄທນີ້ໃຈດີພີ່ນ້ອງເນາະ. ແໝ ຍິ້ມນີ້ ຍິ້ມໆໆໆນະລູກນະ. ເຊື່ອ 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 ເຊື່ອ. ເຫັນໂທງ ເນາະພີ່ນ້ອງ. ສຳລັບຄລິບນີ້ກໍບໍ່ມີຫຍັງຫຼາຍເນາະພີ່ນ້ອງເນາະ ມີແຕ່ເລື່ອງລາວດີໆເນາະ ຄືກ່ຽວກັບໝໍໄທເນາະ ກ່ຽວກັບນ້ຳໃຈຂອງຄົນໄທນັ້ນແຫຼະ ກ່ຽວກັບນ້ຳໃຈຂອງໝໍໄທນັ້ນແຫຼະເນາະພີ່ນ້ອງເນາະ ທີ່ວ່າຄູດອຍຢາກໃຫ້ພີ່ນ້ອງໄດ້ຮູ້ ຮັບຮູ້ ໄດ້ຟັງນຳກັນວ່າ ໝໍໄທນີ້ເປັນຄົນທີ່ວ່າມີນ້ຳໃຈເມດຕາ ໃຈດີ ໃຈບຸນເນາະ ທັງໃຈດີ ແລ້ວກໍທັງເກັ່ງພ້ອມພີ່ນ້ອງເນາະ. ຄືດັ່ງທີ່ວ່າຄູດອຍໄດ້ໄປເຈີກັບຕົນເອງພີ່ນ້ອງເນາະ. ສຸດທ້າຍນີ້ເນາະ ຄູດອຍກໍບໍ່ມີຫຍັງທີ່ວ່າຈະຕອບບຸນແທນຄຸນກ່ຽວກັບໝໍໄທເນາະພີ່ນ້ອງເນາະ ກໍມີແຕ່ຄຳຂໍຂອບອົກຂອບໃຈເນາະ ແລ້ວກໍທີ່ວ່າໄດ້ຮັກສາລູກອຸ້ງອິງ ແລ້ວກໍຈົນຫາຍພີ່ນ້ອງເນາະ. ສຸດທ້າຍກໍຂໍອວຍໄຊໃຫ້ພອນ ໃຫ້ແດ່ໝໍໄທໝົດສູ່ຄູ່ສູ່ຄົນເນາະ ຈົ່ງມີແຕ່ສຸຂະພາບແຂງແຮງເນາະ ລ່ຳລວຍທັງເງິນທອງ ແລ້ວກໍລ່ຳລວຍທັງສຸຂະພາບເນາະ ແລ້ວກໍນອນກໍໃຫ້ໄດ້ເງິນໝື່ນ ຕື່ນກໍໃຫ້ໄດ້ເງິນແສນ ແບນມືຂໍໃຫ້ໄດ້ເງິນລ້ານເນາະພີ່ນ້ອງ. ກໍຈະປະມານນີ້ເນາະພີ່ນ້ອງເນາະ. ສຳລັບຄລິບນີ້ ຄູດອຍກັບລູກອຸ້ງອິງກໍລາໄປກ່ອນເນາະ. ສະບາຍດີ. ນີ້ແຫຼະຄັບທ່ານຜູ້ຊົມ ຄວາມໃນໃຈຂອງຄູລາວທີ່ມີຕໍ່ໝໍໄທ ພະຍາບານໄທນະຄັບ ເລົ່າປະສົບການທີ່ພາລູກມາລັກສາທີ່ປະເທດໄທນະທ່ານຜູ້ຊົມ ຄັ້ງແລກໃນຊີວິດນະຄັບ ນະ ໄດ້ເຫັນໝໍໄທພູດແບບນີ້ກັບຄູລາວ ຄູລາວເຖິງກັບນ້ຳຕາໄຫຼນະທ່ານຜູ້ຊົມ ເມື່ອເຫັນໃນຄວາມດີຂອງໝໍໄທແລ້ວກໍແພດໄທນະທ່ານຜູ້ຊົມ. ນີ້ແຫຼະຄັບ ຄູລາວເລົ່າປະສົບການທີ່ມາລັກສາໃນໂຮງພະຍາບານໄທເປັນຄັ້ງແລກນະ. ເປັນຍັງໄງບ້າງຄັບທ່ານຜູ້ຊົມ? ກ່ອນອື່ນກໍຕ້ອງກົດໄລກົດແຊໃຫ້ບ່າວກີຕາດ້ວຍນະຄັບ ເພື່ອເປັນກຳລັງໃຈ. ຂອບຄຸນຄັບຜົມ.